ܚܘܢܝܕܢ ܪܘܒܪܬܘ ܒܠܓܐ. ܒܠܓܐ. ܝܐ ܒܫܝܢܐ، ܝܐ ܒܫܝܢܐ، ܐܦ ܝܐ ܒܫܝܢܐ. ܚܘܒܘ. ܚܘܒܘ ܚܠ ܐܝܣܚܩ. ܚܘܒܘ، ܚܘܒܘ، ܚܘܒܘ. ܗܢܝܐ، ܬܗܢܝܘܬܐ ܗܢܝܐ ܠܟܠܟܘ، ܝܐ ܒܫܝܢܐ. ܟܡܐ ܡܘܥܕܬܝ ܐܘ ܟܟܚ ܕܡܨܝ ܬܠܝܦܘܢ ܬܘܕܝ ܓܠܒܐ ܠܡܫܬܘܬܦܘܢܘܬܐ ܒܣܡܬܐ ܐܬܐ. طبعا ܐܕܥܢܘ ܠܗ ܚܠ ܐܝܣܚܩ ܐܘ ܫܡܘܫܐ. ܐܘ ܫܡܘܫܐ ܥܘܡܪܗ ܒܢܫܬܝ ܐܬܝܘ. ܐܙܢܘ ܚܕܪܝܢܐ ܒܝܬܝܕܗ ܘܡܨܘܪ ܠܢ ܠܗ ܘܟܬ ܠܗ ܪܦܘܪܬܙܐ ܥܡܝܢܐ ܒܣܘܪܝܘܣܬ ܐܘ ܨܢܕܘܩܐ، ܘܒܚܝܠܐ ܕܐܠܗܐ ܥܠ ܩܪܝܒܐ ܟܡܦܩܝܢܐ ܠܢ. ܒܦܘܪܣܬܐ طبعا ܟܘܒܝܢܐ ܫܠܡܐ ܠܘ ܥܡܐ ܕܐܘܣܬܪܝܐ ܟܠܗ، ܗܢܝ ܕܩܝܡܝ ܒܘܐܓ ܒܝܕܢ، ܕܩܝܡܝ ܒܘܐܓ ܒܣܘܪܝܘܣܬ، ܐܠܘ ܗܢܝ ܥܡ ܕܐܢ ܐܚܪ̈ܢܐ ܓܕܘܬܢ. ܐܕܝܘܡ ܝܘܡܐ ܡܠܝܕܢ ܥܠ ܪܘܒܪܬܘ، ܪܘܒܪܬܘ ܒܠܓܐ ܝܘ، ܗܘܠ ܕܩܘܕܪܝܢܐ ܕܡܝܕܝܢܐ معلومات ܙܕܬܪ ܡܝ ܐܠܝܙܒܬ، ܒܠܟܐ ܡܘ ܒܒܝܕܗ ܗܫ، ܛܒܐ ܓܕܘܗ. ܠܐ ܟܘܕܥܢܘ ܐܝܕܐ ܐܗܐ ܚܒܪܘܢܝܕܢ ܟܡܨܪܝ ܬܠܝܦܘܢ، ܐܪܓܢ، ܡܟܡܬ؟ ܗܘ ܕܩܕܪܝ ܡܨܪܝ ܬܠܝܦܘܢ ܘܕܩܕܪܝ ܣܬܐ ܕܡܣܟܝ ܠܢ ܐܘ ܪܘܒܪܬܘ، ܕܩܕܪܝ ܡܓܢ ܬܪܝ ܚܒܪ̈ܐ ܥܡܗ ܓܠܒܐ ܒܣܝܡܐ ܓܕܘܗ. ܡܚܣ ܠܘܟ ܟܕ ܬܠܝܦܘܢ، ܡܨܪ ܬܠܝܦܘܢ. ܐܠܝܙܒܬ ܥܡܝܢܐ ܐܬܢܐ ܩܚܪܬܘ؟ ܡܠܟܐ؟ ܐܝ. ܫܘܪ، ܐܘܟܝ، ܡܠܟܐ؟ ܢܩܚܪܬܘ، ܥܡܝܢܐ ܗܬ ܡܠܟܐ. ܐܝ ܕܪܒܐ ܙܐ ܡܢ ܩܕ ܫܓܝܠܝܢܐ ܥܡܘܟ ܠܥܕܘ، ܐܝ ܕܪܒܐ ܙܐ ܥܡܝܟܘ ܡܢ ܗܘܝ ܫܘܚܠܦܐ، ܡܢ ܗܘܝ تطور ܒܘܪܡܫܐ؟ ܟܠܢ ܟܡܫܓܘܠܝܢܐ دايما خدمة ܡܘ ܡܟܢܘ ܘܟܬܘܐ ܓܠܒܐ ܙܘܚܬܘ ܝܥܢܝ، ܐܝܘܐ ܓܠܒܐ ܙܘܚܬܘ، لأن ܐܘܚܐ ܠܘ ܢܛܪܝ ܘܝܢܐ، ܐܚܢܐ ܢܛܪܝ ܘܝܢܐ ܡܝܕܐ ܙܕܬܪ ܝܥܢܝ. ܒܨܪ ܡܓܪܝ ܠܗ ܗܘܚܐ طبعا ܝܥܢܝ ܗܘܝ problème ܝܥܢܝ. ܐܚܢܐ ܙܐ ܓܠܒܐ ܙܝܥܝܢܐ ܒܨܪ، لأن ܗܘ ܕܪܣ ܠܗ ܓܠܒܐ ܐܘ ܪܘܒܪܬܘ. ܘܐܒܥ ܝܥܢܝ ܡܘܛܐ خدمة ܠܡܝܕܐ، ܕܡܟܘ ܗܘܚܐ ܥܝܢܐ ܡܝܕܐ حتى ܕܩܘܕܪ ܩܘܡ ܪܘ ܡܟܢܘ ܠܘ. ܒܣ ܥܕܘ ܐܘ ܪܘܒܪܬܘ ܪܚܘܩܐ ܒܝܢܘܟ؟ ܐܘ ܪܘܒܪܬܘ ܟܠܐ ܡܓܝܕܘ ܥܕܘ ܟܢ ܟܘܣܡܝ تحليل، خدمة ܐܘܟܝ، تمام. تمام. ܡܓܕܘ ܡܪܘܝܢܐ. ܠܘ، ܓܡܠܬ مادام ܬܢܝ، ܟܒܥܝܢܐ، ܟܒܥܝܢܐ. ܒܣ ܡܩܡ ܕܙܘܠܘܟ ܠܬܡܐ ܗܘܠ ܕܡܬܢܚ ܟܝܟܐ ܕܚܝܪܝ ܐܘ doping ܒܡܢܝܘ. ܟܬ ܠܢ ܚܒܪܘ ܗܪܟܐ ܐܘ ܓܒܪܝܐܠ ܐܘ ܐܣܬܢܐ ܡܫܬܥܐ ܠܗ box ܒܘ ܙܒܢܝܕܐ. ܗܝܐ ܒܒܕܝܐ ܐܡܪ ܠܗ ܐܘܡܪ ܐܫܪ ܓܠܒܐ ܛܒܐ ܟܘ ܡܫܬܥܐ ܐܘ ܪܘܒܪܬܘ، ܒܣ ܟܚܘܙܝܢܐ ܟܘܒܐ ܕܪܒܐ ܓܠܒܐ ܕܥܒܪ ܐܥܠܗ ܐܘ ܐܒܪܡܢܟܘ، ܕܥܒܪ ܐܥܠܗ direct ܩܘܕܪ ܕܡܚܐ ܠܗ. ܐܚܢܐ ܣܬܐ ملاحظ ܠܢ ܐܬܝܘ ܚܕ ܒܠܐ ܗܘ ܚܘܐ. ܙܝܠܢ ܕܗܘܠܐ ܠܗ ܝܥܢܝ ܓܠܒܐ فرصة ܕܥܒܪ ܒܒܕܝܐ ܘܒܥܒܘܪ ܕܥܒܪ ܣܝ، خدمة ܩܝܣ ܠܗ ܐܘ ܕܘܟܘܡܒܘ ܥܠ ܥܝܢܗ. ܒܣ ܐܚܢܐ ܐܝ ܓܠܐ ܡܓܓܐ ܘܝܢܐ ܥܡ ܐܘ ܪܘܒܪܬܘ ܡܩܡ ܠܘ. ܗܝܐ ܐܡܪ ܠܗ ܐܘܢܐ ܠܘ ܟܘܕܥܢܐ لأن ܗܝܟ ܠܐ ܡܦܪܓ ܠܝ ܘܠܐ ܒܥܢ ܡܦܪܓ ܠܗ ܕܘܕܥܢܘ ܗܝ ܕܪܒܐ ܟܘ ܡܫܬܥܐ. ܒܣ ܒܬܪ ܪܘܢܬܐ ܕܩܡܘܝܐ ܝܥܢܝ، ܓܕ ܟܠܘܙܢ ܝܥܢܝ ܕܘܪܫܢܐ ܛܒܐ ܝܥܢܝ، ܠܘ؟ جرب ܠܗ ܚܕܡ ܠܗ. أبداً ܚܕܡܪ ܠܗ لأن ܠܘ ܒܘܟܣܘܪ ܓܝܕܢ ܕܟܬܝܘ ܐܬܝܘ، ܥܝܢܝ ܡܝܕܐ ܟܘ ܡܚܟܬ ܠܢ، ܗܝܐ ܣܬܐ ܐܡܪ ܠܗ ܐܘܡܪ ܥܕܘ ܒܫܪܘܪܐ ܟܘ ܚܘܙܝܢܘ ܟܠܐ ܐܘ ܪܘܒܪܬܘ ܟܡܓܪܒ ܐܘ ܚܝܠܘ ܕܟܬ ܠܗ ܐܒܪܡܢܟܘ. أيوة، ܒܡܘ ܡܘ ܗܘܚܐ ܝܘ، ܒܡܘ ܫܪܘܪܐ، ܡܘ ܫܪܘܪܐ. ܐܚܢܐ ܣܝܡܘܠܢ ܒܘܫ ܟܠܢܘ، ܡܫܥܝܠܢ ܗܝܐ ܐܡܪ ܠܗ لأن ܐܡܝ ܕܘܢܢܝ. ܫܪܘܪܐ. ܐܝ. ܗܘ ܢܩܕ ܒܘܫ ܟܠܢܘ ܣܬܐ، ܟܝ ܕܪܟܘ ܛܝܡܘ ܠܚܐ، ܐܝܢܐ ܚܕ ܛܘܪ ܐܚܪܢܐ ܕܡܓܪܒ. ܝܥܢܝ ܘܕܘܟܐ ܟܝܟܐ لقدام ܙܘܕܘ. ܚܕܘ ܩܘܡܪ، ܚܕܘ ܩܘܡܪ. ܙܝܥܝܢܐ ܒܘܫ ܟܠܢܘ ܝܥܢܝ. ܗܝܐ risiko ܝܘ ܚܕ ܟܘܡܪ ܘܪܓܢ. ܟܝ ܒܘܐ ܚܕܘ ܡܕܪܒܢܐ ܓܕܘܝܐ ܦܝܣܐ ܓܠܒܐ ܕܩܝܬܘ ܠܢܚܝܪܐ ܠܦܝܡܐ ܠܓܠܙܠܘܙܐ. ܝܥܢܝ ܗܝܐ ܩܝܣ، ܠܘ ܩܝܣ، ܠܘ. لأن ܗܝܐ ܠܐ ܒܥ ܡܦܪܫ، ܝܥܢܝ خدمة ܣܡ ܘܗܢܘ analyse، خدمة ܐܡܐ ܟܕܝܕܐ، ܫܪܘܪܐ، ܫܪܘܪܐ. ܚܘܙܐ ܠܗ ܙܝܥ ܟܡܬ ܡܙܚ ܠܗ. ܚܡܫܐ ܩܛܢܝܘܬܘ، ܫܘܦܐ ܘܒܥܒܐ ܒܘܫ ܟܠܢܘ ܝܥܢܝ ܚܘܙܐ ܠܗ. ܟܡܬ ܡܙܚܬܘ ܠܐ ܒܥܕܘ ܕܥ. ܪܝܣܟܝܘ، ܡܕܠܗ ܐܘ ܪܝܣܟܝܢܘ ܥܠ ܪܘܚܐ ܝܥܢܝ. ܐܘܟܝ، ܐܘܟܝ. ܗܘ ܟܝܬܘ ܬܪܝ ܫܟܠܬ ܕܬܫܬܥܢܝܘ، ܢܩܕ، ܒܠܟܐ ܐܘ ܪܘܒܪܬܘ ܠܐ ܟܘ ܬܡܐ ܒܦܘܪܡܝܕܗ ܘܢܩܕ ܣܬܐ ܗܢܘ ܕܡܩܒܠ ܟܘܬܐ ܩܘܝܬܪ ܡܘ ܡܕܐ ܚܕ ܕܢܛܪܘ. ܐܝܢܐ ܡܢܝ ܟܡܦܬܟܪܝܬܘ ܢܦܝܩܘ ܥܡܝܟܘܢ؟ ܝܐ ܐܘ ܪܘܒܪ، ܝܥܢܝ ܗܢܘ ܐܘ ܐܚܪܢܐ طبعاً ܝܥܢܝ ܐܘ ܒܥܒܐ ܡܘܝܕܐ ܐܘܡܘܪܘܝܢܘ ܠܫܢ ܩܘܕܪ ܙܝܘ لقدام ܠܘ. ܡܠܟܐ، إذا ܠܘ ܟܕܥܢܘ ܡܢ ܟܝܬܫ ܠܡܡܪܘ ܟܘܕܥܢܘ ܒܒܕܝܐ ܡܪܬܝܢ ܚܠܦ ܗܘܝ ܠܗ ܓܠܒܐ ܐܣܘܪܐ ܥܡ ܐܘ تلفزيون ܣܘܝܣܪܘܝ، ܐܝܢܐ ܗܪܝܢ ܒܘ ܕܘܪܘ ܟܠܗ ܐܡ ܕܒܪܘܢܝܕܢ ܣܘܪܝܘܣܬ ܕܣܘܝܕ ܘܕܣܘܝܣܪܐ ܡܓܪܒܟܘ ܥܠ ܫܡܐ ܕܣܘܪܝܘܣܬ ܕܣܘܝܕ، ܟܡܝܢܐ ܬܘܕܝ ܠܘ فدراسيون، ܠܘ ܚܝܘܕ ܣܘܪܝܝܐ ܪܘܡܝܐ ܕܣܘܝܣܪܐ، ܬܘܕܝ ܠܘ ܣܘܪܝܝܘܬ ܕܣܘܝܣܪܐ، ܥܠ ܐܘ جهد ܕܡܚܘܠܟܘ ܡܢ ܟܠ ܦܪܘܣ، ܘܬܘܕܝ ܪܒܐ ܟܙܝܘ ܠܐ ܣܦܘܢܣܘܪ̈ܐ، ܠܐ ܡܥܕܪ̈ܘܢܐ ܡܘܡܘܢܝ̈ܐ ܕܡܡܛܠܗ ܐܘ ܝܘܡܢܐ ܘܐܘ ܪܡܫܢܐ ܠܚܝ̈ܐ. ܠܘ ܟܕܥܢܐ ܡܢ ܟܒܥܬ ܡܙܕܬ ܥܠ ܐܘ ܡܐܡܪܐ. ܡܨܘܢ ܙܟܝ، ܬܘܕܝ ܐܠܟܘ ܕܟܬܬܘ ܐܬܠܘܣܟܘ ܒܘ ܣܬܘܕܝܘ، ܡܫܟܪܝܢܢܟܘ ܘܦܬܝܚܝܢܐ ܓܠܒܐ ܓܠܒܐ ܐܦܟܘ، ܘܟܕ ܐܡܪܠܘܟ ܡܩܡܣܬܝ، ܗܝ ܡܪܬܝܢ ܚܠܦ ܐܘ ܪܝܫܐ ܕܝ ܨܚܬܐ ܕܣܘܪܝܝܘܬ ܕܣܘܝܣܪܐ، ܘܟܡܫܟܪܝܢܐ ܐܝ ܨܚܬܐ ܕܝܕܢ ܕܣܘܝܣܪܐ ܥܡ ܚܝܘܕ ܣܘܪܝܝܐ، ܘܡܕܚܪܐ ܢܣܝ ܟܡܫܟܪܝܢܐ ܓܠܒܐ ܐܝ ܪܚܡܬܐ، ܐܝ ܚܘܬܝܕܢ ܐܠܝܙܒܬܐ، ܗܝ ܕܚܕܝܪܐ ܒܬ ܬܠܘܬܐ ܝܘܡܢ̈ܐ ܥܡܝܢܐ، ܘܬܘܕܝܘܬܐ ܓܠܒܐ ܐܠܟܘ ܕܡܫܦܥܟܘ ܐܘ ܠܠܝܢܐ ܥܡܝܢܐ. ܬܘܕܝ ܟܕܟܘ، ܒܣ ܡܩܡ ܕܣܘܟܪܬ، ܡܠܟܐ. ܡܠܘܓܢܐ. ܡܠܟܐ. ܡܩܡ ܕܣܘܟܪܬ، ܡܠܟܐ ܥܡܝܬ؟ ܐܝ، ܥܡܘܟ ܢܐ. ܐܝ ܓܘܕܝܕܢ، ܐܝ ܚܒܝܒܬܐ، ܐܝ ܓܘܕܐ ܕܘ ܚܘܕܪܐ ܕܘ ܦܘܬܒܘܠ ܣܘܪܝܝܐ ܕܣܘܕܪܬܠܝܐ، ܕܟܬܝܘ تقريباً ܐܝ ܓܘܕܝܕܢ ܐܝ ܪܒܬܐ ܕܘ ܦܘܬܒܘܠ ܒܘ ܥܠܡܐ ܟܠܗ، ܡܫܕܪ ܠܢ mail، ܟܡܗܢܝܐ ܪܘܒܪܬܘ ܒܠܓܐ ܘܥܡܐ ܣܘܪܝܝܐ ܐܪܡܝܐ ܒܒܪܝܬܐ ܟܠܗ، ܘܟܡܐ ܐܠܦܐ ܒܪܝܟܐ ܗܘܐ ܐܘ ܚܘܝܨܐ ܕܡܚܬܐ ܡܕܥܪ ܠܗ ܐܘ ܚܘܝܨܐ ܕܘ ܕܗܒܐ ܠܘ ܥܡܐ ܣܘܪܝܝܐ، ܘܟܡܐ ܬܘܕܝ ܓܠܒܐ ܠܘ فدراسيون ܣܘܪܝܝܐ ܘܣܘܪܝܝܘܬ ܕܣܘܝܣܪܐ، ܘܕܝܠܢܐܝܬ ܐܠܟܘ ܝܐ ܡܝܩܪܐ ܡܠܟܐ ܛܘܦܪܩ ܕܟܬܬܘ ܐܘ ܒܫܩܢ ܕܘ ܦܕܪܣܝܘܢܢܐ، ܟܒܥܝܢܐ ܠܟܘ ܥܘܡܪܐ ܝܪܝܟܐ ܘܬܘܕܝܘܬܐ ܥܠ ܟܠ ܡܕܐ، ܥܠ ܟܠ ܥܡܠܐ ܘܟܠ ܕܘܣܐ ܕܡܚܠܟܘ ܒܘ ܕܪܒܢܐ. ܡܠܦܢܐ ܙܟܝ، ܬܘܕܝ ܐܠܟܘ، ܬܘܕܝ ܠܐ ܥܒܕ ܣܘܪܝܝܘܬ ܟܠܗ ܗܘܠܐ ܕܦܝܫܝ ܥܡܝܢܐ، ܘܬܘܕܝ ܐܕܝܥܐ ܬܠܘܬܐ ܩܡ ܕܝܕܢ ܐܘ ܪܒܐ ܟܚܙܝܢܐ ܫܒܗܪܐ ܐܒܐ، ܘܛܠܒܝܢܐ ܠܗ ܟܫܝܪܘܬܐ، ܘܡܫܟܪܝܢܐ ܠܗ ܒܘ ܪܝܫܐ ܕܘ ܥܡܝܕܢ، ܕܘ ܣܦܘܪܬ ܟܠܗ، ܘܟܡܝܢܢ ܬܘܕܝܘܬܐ ܓܠܒܐ، ܥܠܡܐ ܠܗ ܒܣܝܡܐ ܕܣܐ ܘܟܫܝܪܘܬܐ ܟܛܠܒܝܢܢܟܘ، ܘܟܕܒܝܢܘܟ ܬܪܝ ܚܒܪ̈ܐ ܐܝ ܐܠܝܙܒܬܐ ܣܬܝ. ܐܘܟܝ. ܐܘܟܝ، ܦܘܫܘܢ ܒܫܠܡܐ ܘܠܠܝܐ ܒܣܝܡܐ. ܙܠ ܒܫܠܡܐ. ܟܡܢܐ ܡܠܟܐ ܠܘܟ ܫܡܥ، ܒܣ ܟܝܒܘܟ ܕܡܬܪܓܡ. ܗܪ ܟܐ ܕܝܬܝ ܐܠܝܙܒܬ؟ ܐܝ، ܕܝܬܝ ܐܠܝܙܒܬ، ܒܣ ܟܝܒܘܟ ܕܐܫܠܡܐ ܘܬܘܕܝܘܬܐ ܘܬܗܢܝܘܬܐ ܕܡܝܢܐ ܠܢܐ ܕܝܕܥܝ ܟܡܢܐ. ܐܘܟܝ. ܠܐ ܥܡܝܟ ܡܫܓܠ. ܥܡܝܢܢܐ، ܥܡܝܢܢܐ. ܥܡܝܟܘ ܢܐ. ܐܘܟܝ. ܐܠܝܙܒܬ، ܐܬܝ ܡܝܠ ܚܪܢܐ، ܡܘ ܚܘܕܪܐ ܣܘܪܝܝܐ ܕܣܘܕܪܬܠܝܐ، ܠܐ ܬܪܝ ܚܘܕܪ̈ܐ ܟܬܠܢ. ܚܕ ܬܪܕܘܐ ܕܘ ܦܘܬܒܘܠ ܘܟܬܠܢ ܚܘܕܪܐ ܣܬܐ ܛܒܝ. ܘܚܘܕܪܐ ܣܘܪܝܝܐ ܕܣܘܕܪܬܠܝܐ ܣܬܐ ܐܬܝ ܡܝܠ ܟܡܝ ܬܘܕܝ ܓܠܒܐ ܠܘ ܩܡܪܐ ܕܘ ܚܘܢܝܕܢ، ܕܘ ܪܘܒܪܬܘ ܒܠܓܐ ܪܘܒܝ، ܬܘܕܝ ܕܡܥܠܐ ܠܗ ܩܪܥܝܢܐ ܕܘ ܥܡܝܕܢ ܣܘܪܝܝܐ ܪܘܡܝܐ. ܘܐܕܝܘܡܐ ܕܟܬܝܘ ܐܘ ܡܕܒܪܢܐ ܕܘ ܚܘܕܪܢܐ ܣܘܪܝܝܐ ܐܘ ܡܝܩܪܐ ܕܗܘܒܠ ܘܪܠܝ، ܗܘܒܠ ܘܪܠܝ ܬܚܬܝ ܡܕܝܕܐ ܕܟܦܘܝܬ ܐܘ ܡܝܠܢܐ ܟܐܡܪ ܐܠܦܐ ܬܗܢܝܘܬܐ، ܐܘ ܚܘܝܨܐ ܚܕܬܐ ܕܩܡܪ ܠܗ ܠܪܘܒܪܬܘ ܒܠܓܐ ܠܫܢܝ ܣܘܪܝܝܘܬܐ. ܝܚܝ ܘܬܘܕܝܘܬܐ ܠܦܬܝܚܘܬܐ، ܐܘܥܕܐ ܪܘܒܪܬܘ ܒܠܓܐ ܓܠܒܐ ܒܛܠ، ܟܡܥܢܐ ܥܠ ܒܟܝ ܣܬܐ ܓܠܒܐ ܦܩܝܪܐ. ܨܥܒܐ ܓܠܒܐ ܐܠܗ ܒܣ ܪܡܚܠ، ܡܩܡ ܕܥܪܝܢܐ ܠܐܠܡܢܝܐ، ܗܘܠܐ ܠܢ ܣܘܣ، ܕܒܝܢܢ ܡܩܒܠܘܢܘܬܐ، ܡܦܝܢܐ ܡܩܒܠܘܢܘܬܐ ܥܡܝܢܐ، ܘܕܡܝܢܐ ܠܗ ܐ ܬܗܢܝܘܬܐ ܕܐܘܥܕܐ ܕܟܡܝܬܘ ܐܠܝ ܘܢܘ ܡܠܟܐ ܒܘ ܬܠܦܘܢ. ܬܝܚܐ، ܬܝܚܐ ܐܠܝܙܒܬ. ܟܒܥܢܐ ܕܒܬܠܐ ܕܝܠܢܐܝܬ ܕܝܕܝ، ܓܠܒܐ ܡܠܒܝ ܟܠܗ، ܬܘܕܝ ܓܠܒܐ ܠܘ ܡܪܝܕܐ ܐܘ ܒܣܝܡܢܐ ܘܕܩܕܪ ܡܦܨܚ ܠܢ ܐܘ ܥܡܝܕܢ ܣܘܪܝܝܐ ܒܒܪܝܬܐ ܟܠܗ، ܡܣܝܕܝ persönlichen، ܬܘܕܝ ܠܘ ܬܫܬܥܢܝܕܐ. ܐܠܦ ܫܘ، ܬܘܕܝ ܓܠܒܐ، ܕܩܝ، ܐܠܝܙܒܬ. ܐܠܝܙܒܬ. ܒܘ ܣܬܘܕܝܘ، ܣܘܣܬ ܐܘ ܕܐܠܡܢܝܐ ܗܝ ܥܡܝܢܐ ܝܘ، ܣܘܪܝܝܐ ܘܡܣܘܢܝܐ ܝܘ، ܘܦܝܫܝܢܐ ܒܣܘܪܐ ܥܡܗ، ܬܘܕܝܘܬܐ ܠܘ ܬܥܒܬܟܘ، ܬܘܕܝ ܓܠܒܐ ܕܡܫܦܥ ܠܢ ܗܪܟܐ ܝܘܡܐ ܘܠܠܝܐ ܒܣܝܡܐ، ܬܘܕܝ ܓܠܒܐ ܐܠܟܘ. ܐܠܝܙܒܬ، ܟܡܢܐ ܒܣ ܕܩܝ، ܐܘ ܡܕܪܟܡܢܝܕܢ ܐܘ ܣܘܪܝܝܐ ܕܟܬܝ ܗܪܟܐ ܒܘ ܣܬܘܕܝܘ ܟܒܥ ܕܐܡܪ ܠܟ ܡܕܐ. ܫܠܡܐ ܐܠܝܙܒܬ. ܐܠܦ ܫܝܢܐ. ܟܒܥܢܐ طبعاً ܕܡܗܢܝܢܐ ܐܘ ܚܘܢܝܕܢ ܕܩܡܪ ܠܗ ܡܕܠܗ ܐܘ ܫܡܦܝܘܢ. ܘܕܚܘܙܬ ܠܗ ܒܪ ܠܗ ܡܣܝܕܝ، ܣܘ ܡܢ ܓܡܠ ܒܘܟܣܪ. ܝܥܢܝ ܒܘܟܣܘܪ ܪܒܐ ܝܘ. ܢܝ، ܐܣܘ ܦܪܘܢ ܡܝ، ܥܬܝܩܐ ܝܘ. ܦܪܘܢ ܡܝ ܣܘ ܡܓܡܠ ܐܡܬܘܪ ܒܘܟܣܪ، ܐܬ ܦܘܫܬ den Stilen. ܟܐܡܪ ܡܣܝܕܝ ܚܕ ܒܘܟܣܘܪܓܝ ܕܘ ܐܡܬܘܪ ܚܡܐ ܥܬܝܩܐ، ܡܪܠܗ ܡܗܢܝܗ. ܡܗܢܝܗ ܚܠܦܠܘܬ. ܘܬܪܡܕܐܘܢ ܒܘܫ ܟܠܢܐ ܘܓܝܘܪܘ ܙܕ ܡܘܚܐ. ܘܬܟܢܝܟ ܕܟܣܘܝܡ ܓܠܒܐ ܓܠܒܐ ܫܦܝܪܘ ܝܘ، ܘܛܪܠܙܐ، ܝܥܢܝ، ܓܠܒܐ ܛܘܐ ܝܘ ܕܩܕ ܟܙܝ ܠܘ ܬܟܢܝܟ ܠܘ ܢܘܟܐܘܬ. ܐܢ ܫܐ ܐܠܗ، ܬܘܕܝ ܓܠܒܐ ܕܡܠܟ. ܐܢ ܫܐ ܐܠܗ ܩܘܡܪܐ ܡܫܐ ܕܟܠܗ ܕܙܠܗ. ܬܝܚܐ. ܐܠܝܙܒܬ، ܬܘܕܝ ܟܡܝܢܐ ܠܟ ܠܘ ܬܥܒܐ ܝܠܟ، ܘܟܒܝܢܐ ܫܠܘܡܐ ܠܟܠ ܡܢ ܕܟܘܒܥ ܕܥܘܡܪ ܡܕܐ. ܐܝܕܐ ܟܬܠܗ ܡܝܠܗ ܚܪܘܝܐ. ܐܝܕܐ ܟܬܠܟ ܡܕܐ ܕܡܬ ܡܕܐ ܚܪܘܝܐ ܡܕܝܢܐ ܠܗ. ܦܫܪܘܢܘ، ܟܒܥܘܢܘ ܗܪܟܐ ܢܩܚ ܠܗ ܬܘ ܣܟܪܘܢܘ، ܠܝ ܦܨܝܚܘܬܘ، ܕܗܘܝ ܠܗ ܠܘ ܥܡܘ ܗܪܟܐ ܒܣܘܝܬܫܪܐ، ܣܘܪܝܘܝܐ ܣܒܒ ܐܕܝܘܡ ܥܡ ܐܚܘܠܗ ܠܐܝܦ ܘܡܘܪܘܝܢܘ، ܦܫܪܘܢܘ ܠܝ ܚܘܒܘ ܕܗܘܐ ܠܢ ܐܠܢ ܣܘܪܝܘܝܐ ܣܒܒ ܠܝܒܝ ܕܡܘܢܘ، ܡܫܟܠܗ ܐܪܚ ܫܝܕܝ ܕܐܕܝܘܡ ܡܫܦܥ ܠܝ ܐܝܘ ܡܢܝ ܗܪܟܐ، ܘܥܡܘ ܥܡܝܢܐ ܝܘ، ܘܪܘܒܪܬ ܒܝܓܝ ܥܡܝܢܐ ܝܘ، ܐܝܩܪ ܣܝܪܝ ܥܡܝܢܐ ܝܘ، ܘܓܠܒܐ ܓܠܒܐ ܒܣܝܡܐ ܘܬܘܕܝ ܣܒܒ ܐܠܟܘ، ܣܡܟܘ ܐܘܟܐ ܬܚܪܙܬܘ ܒܣܡܬܘ ܘܫܦܝܪ.